ଯେନ୍ କି ନାଟର ଅଭିନୟ, ଯେନ୍ କି ହିରୋ ଅଛନ୍, ତାଙ୍କେ ପଚାରି ବୁଝମୁ। ସରଗି ବେହେଲି ଗାଁର ନାଟ ପଲସଦା ଗାଁରେ ଆସିଛେ, ତାଙ୍କେ ପଚାରି ବୁଝମୁ ସେ କାଣା କହୁଛନ୍। ଆଜ୍ଞା, ଆପଣଙ୍କର ନାଁ ପରିଚୟ ଟିକେ କୁହନ୍ତୁ। ଆଜ୍ଞା ନମସ୍କାର, ମୁଇଁ ନବରଙ୍ଗପୁର ଜିଲ୍ଲା ଚନ୍ଦାହାଣ୍ଡି ବ୍ଲକ ସର୍ଦାପୁର ମୋର ଗାଁ। ମୋର ନାଁ ହେମନ୍ତ ସୁନାନୀ। ଆରେ ଛତିଶଗଡ଼ ସରଗି ବେହେଲି, ସୁଖ ସତ ପର ଦୁଃଖ ନିଜର, ଭାଇ ଭାଙ୍ଗିଦେଲା ଭଉଣୀ ଘର, ଏ ନାଟ ନା ମୁଇଁ ହିରୋ ରୋଲ କରସି। ଆରେ ଇ ନାଟ ନା ହିରୋ ରୋଲ କରି କରି ମକେ ବହୁତ ଖୁସି ଲାଗସି। କାଣା କାଜି ବେଲେ ମକେ 7 ବର୍ଷ ହେଲା ଇ ନାଟ କାଜି ୱେଟିଂ ନା ଥିଲି ମୁଇଁ। ଆର୍ ବହୁତ ନାଟ ବି କରିଛେ, ଶିଳ୍ପା କରିଛେ, ବୁଢ଼ୀଖେଲଟପା, ନୂଆମାଲପଡ଼ା, ବୋଡେନ, ତା ବଡଡୋହେଲ, ଝରାବାହାଲ, ବହୁତ ନାଟ ନା କରିଛେ। ହେଲେ ହେନ ହିରୋଇନ ଆର୍ ଦାସୀ କରିଥିଲି, ଇନ ଫାର୍ଷ୍ଟ ଟାଇମ ଲାଗି ମକେ ହିରୋ ରୋଲ ମିଲିଛେ। ତ ମୁଇଁ କେତେ ଖୁସି ଅଛନ୍, ଆପଣ ଦାସୀ ରୋଲ ବି କରୁଥିଲେ, ଆଜି ହିରୋ ରୋଲ କରୁଛନ୍। ହଏ, ହେଲେ ତ ବହୁତ ଖୁସି ଲାଗସି ଦାଦା। କାଣା କାଜି ବେଲେ ଏତ୍କି ଷ୍ଟ୍ରଗଲ ଭିତରେ ମକେ ଯେନ୍ଟା ମୁଇଁ ଚାହୁଁଥିଲି ହିରୋ ରୋଲ, ହେଟା ମକେ 7 ବର୍ଷ ଖଣ୍ଡେ ଯାଇକର ପରେ ମିଲିଛେ ମକେ। ଆରେ ଆକ୍ଚୁଆଲି ମୁଇଁ ଧନ୍ୟବାଦ ଦେବି ମୋର ଗୁରୁ ଯେନ୍ କି କେଶରୀ ଖୋସଲ କେ, ସେମାନର ନାଟ ନା କିନି ଫାର୍ଷ୍ଟ ଟାଇମ ଲାଗି ମୁଇଁ ହିରୋଇନ କରିଥିଲି। ଆରେ ଫାର୍ଷ୍ଟ ଟାଇମ ଲାଗି ହିରୋ ରୋଲ ତାକର ହିଁ ପୁରାନ କରୁଛେ। କେନ୍ ଫିଲ୍ ହେସି, ଆପଣ ମାନେ ଘରେ ଥିଲେ ଗୁଟେ ହିରୋ ବାରି ଥିସନ୍ କି କାମ ଧନ୍ଦା କରସନ୍? ମୁଇଁ ଆକ୍ଚୁଆଲି କିନି ଘରେ ଥିଲେ ମୁଇଁ ହିରୋ ଟାଇପ ର ନି ଥାଏ, କାଣା କାଜେ ମୁଇଁ ଆକ୍ଚୁଆଲି ଚାଷୀ ଘର ପିଲା ହେ। ତ ଆକ୍ଚୁଆଲି ମୁଇଁ କିନି କାମ ଧାମ ବହୁତ କରସି। ଘରେ ଥିଲା ଟାଇମ ନେ ଟାଇଲର ବି କରସି। ଆରେ ଯେନ୍ ଏନ୍ତା ଗାଡ଼ି ଫାଡ଼ି ବି ଯେନ୍ ଇଏଟା କରିଗଲେ ସେମାନଙ୍କର ସାଙ୍ଗେ ବି ଯାସି, ଶିଖବା ଲାଗି ଟ୍ରାଏ କରସି। କାଣା କହେବେ ପଲସଦାର ଦର୍ଶକ ମାନକେ, କାଣା କହେବେ, ମେସେଜ କାଣା ଦେବେ? ମୁଇଁ ଏତ୍କି କହେମି, ଯେନ୍ ଦର୍ଶକ ମାନେ ଯେତ୍କି ବି ଅଛନ୍, ସବୁ ଏତ୍କି ପ୍ୟାର ଦେବେ, ଆର୍ ଆମକେ ଆଶୀର୍ବାଦ ତାଙ୍କର ଥିବା ବୋଲି ମୋର ବହୁତ ଆଶା କରୁଛେ ତାଙ୍କର ଠାରୁ। ଦେଖନ୍, ଆଜି ଯେନ୍ ଚାଷୀ ଘର ପିଲା ଆଗେ ଦାସୀ ରୋଲ କରୁଥିଲେ, ଏବେ ତାଙ୍କେ ମିଲି ଯାଇଛେ ହିରୋ ରୋଲ। ସେଥିର୍ କାଜେ ସେ ବହୁତ ଉତ୍ସାହର ସହିତ ସେ ନାଟ କରବା କାଜେ ନିଜେ ଉଦ୍ୟମ କରିଛନ୍ ଆର୍ ହିରୋ ରୋଲ କରୁଛନ୍। ଆରେ ବାଃ, କେଡ଼େ ସୁନ୍ଦର ଦେଖାଯାଏ ଏ କାଞ୍ଚିପୁର। ସତରେ ହୀରା ନୀଳା ମୋତି ମାଣିକ୍ୟରେ ଭରା ଏ ସମ୍ପୂର୍ଣ୍ଣ କାଞ୍ଚି ରାଜ୍ୟଟି ମୋର। ପିତାଙ୍କ ଶେଷ ସ୍ନେହ, ପ୍ରଜାମାନଙ୍କ ଓଠରୁ ସଦା ସର୍ବଦା ଏମିତି ହସର ଲହଡ଼ି ଖେଳି ଉଠୁଥାଉ ବା ନାଚି ଉଠୁଥାଉ। ମୁଁ ନିଜକୁ ଧନ୍ୟ ମନେ କରେ, କାହିଁକି ନା ଏ ପବିତ୍ର ମାଟିରେ ଜନ୍ମ ନେବା ସେଇ ସତ୍ୟ ଧର୍ମ ପାଳିତ ରାଜାଙ୍କ ବଂଶରୁ ଜନ୍ମଜାତ ହେଇ। ଆରେ ହଁ, ସତରେ ଏ ପବିତ୍ର ମାଟିରେ ଜନ୍ମ ନେବା ସେଇ ସତ୍ୟ ଧର୍ମ ପାଳିତ ରାଜାଙ୍କ ବଂଶରୁ ଜନ୍ମଜାତ ହେଇ। ଏଇଟା ମୋର ଡାୟଲଗ ଥିଲା। ଗୀତ, ରା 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 ରାଜାଉ ଆଶାରୁ ଆସିଲା ବୀର, ରା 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 ରାଜାଉ ଆଶାରୁ ଆସିଲା ବୀର, ରା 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 ରାଜାଉ ଆଶାରୁ ଆସିଲା ବୀର। ମୋ ନାମ ଅଟେ ସୁରଥ ରାଜ କିଶୋର, ମୋ ନାମ ଅଟେ ସୁରଥ ରାଜ କିଶୋର। କାଞ୍ଚିପୁର ରାଜଟି ମୋ ଘର, ସତ୍ୟ ଧର୍ମ ରାଜା ସତ୍ୟଜିତ ହୋ। କାଞ୍ଚିପୁର ରାଜଟି ମୋ ଘର, ସତ୍ୟ ଧର୍ମ ରାଜା ସତ୍ୟଜିତ। ମୁଁ ଅଟେ ତାଙ୍କ କୁଳ ନନ୍ଦନ। ମୋ ନାମ ଅଟେ, ମୋ ନାମ ଅଟେ, ମୋ ନାମ ଅଟେ ସୁରଥ ରାଜ କିଶୋର। ମୋ ନାମ ଅଟେ ସୁରଥ ରାଜ କିଶୋର। ମୋ ନାମ ଅଟେ ସୁରଥ ରାଜ କିଶୋର। ଏଟା ମୋର ଗୀତ ଥିଲା।